ཚང་མ་ལ་ཇུ་ལེ། ཏེ་ནེ་ད་རུ་པ་ནུ་ནོ་དངོས་གྲུབ་གཙོས་པའི་ཏེ་ནེ་ཁོང་ཁྱོག་ཐོང་བདུན་ནི་ཏེ་ནེ་ར་ལུག་37ཞབས་རྫོང་སྤི་ཀ་ན་ཉོས་སེ་ཏེ་ནེ་ལག་3་ནང་40000་གྲངས་ཤིག་སལ་ཏེ་ཏེ་ནེ་ཁོང་ངིས་ཉོ་བ་མཛད་དེ་ཚེ་ཐར་ལ་ཕུལ་ལ་མཛད་ཏོག། མ་ན་བསོད་བདེ་བསོད་ནམས་སྤེ་ར་ནོག། སྐལ་པ་བཟང་ཉེ་ཞ་ཏེ་ནེ་དཔལ་ལ་ལ་དྭགས་སི་ནང་པའི་དཔལ་ལ་ཕན་ཅེས་སི་ལ་ཕྱག་ལས་མཛད་དེ་ནོག། ཏེ་ནང་རེ་ཉེ་ཞ་རང་ཕེ་མ་ཅི་ཟེར་ཆོག་ད་མ་ན་དགེ་བའི་ལས་ཤིག་མ་དྲག་པོ་མཛད་དེ་ནོག། ཚང་མ་ལ་ཏེ་ནེ་ངའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ། ཚང་མ་ལ་ཇུ་ལེ།